ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܝܠܘܦ̈ܐ ܕܣܕܪܐ ܫܬܝܬܝܐ. ܚܕܝܐ ܝܘܢ ܬܦܩ ܠܝ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܓܘ ܡܠܘܐܐ ܚܕܬܐ، ܟܬܒܐ ܕܡܢܝܘܬܐ، ܕܪܫܐ ܬܪܝ. ܡܠܘܐܢ ܝܠܗ ܟܡܝܘܝܬܐ. ܟܡܝܘܝܬܐ. ܡܘܕܝ ܒܝܠܦܚ ܓܘ ܕܐܗܐ ܡܠܘܐܐ؟ ܐܝܬܠܢ ܕܐܟܝ ܒܬ ܦܪܫܬ ܟܡܝܘܝܬܐ ܘܟܬܒܬܝܗܝ ܘܡܫܟܚܬ ܠܫܘܝܘܬܐ. ܝܥܢܝ ܕܐܟܝ ܒܟܬܒܚ ܠܗ ܟܡܝܘܬܐ ܘܕܐܟܝ ܒܟܬܒܚ ܠܗ. ܚܫܚܬܐ ܚܕܬܐ ܕܐܝܬܠܢ ܓܘ ܕܐܗܐ ܡܠܘܐܐ، ܐܝܬܠܢ ܟܡܝܘܬܐ ܡܢܝܢܝܬܐ، ܡܫܚܠܦܢܐ، ܟܡܝܘܬܐ ܓܒܪܝܬܐ، ܫܘܝܘܬܐ، ܟܡܝܘܬܐ. ܠܐܟܐ ܐܡܪܐ ܝܠܗ ܓܘ ܛܐܠܬܐ ܕܓܘܬܐ ܕܣܠܬܐ ܣܘܓܠ ܠܗ ܝܗܠܐ 27 ܢܘܩܙ̈ܐ ܓܘ ܪܗܛܐ ܩܕܡܝܐ. ܓܘ ܪܗܛܐ ܩܕܡܝܐ، 27 ܢܘܩܙ̈ܐ. ܓܘ ܪܗܛܐ ܩܕܡܝܐ، ܝܥܢܝ فريق ܕܣܠܐ، ܓܘܬܐ ܕܣܠܬܐ. ܓܘ ܫܘܛܐ ܩܕܡܝܐ ܡܣܘܓܠ ܠܗ 27، ܘܓܘ ܪܗܛܐ ܬܪܝܢܐ، ܝܥܢܝ ܐܚܪܝܐ، ܣܘܓܠ ܠܗ 38. ܠܐܟܐ ܗܘ ܩܕܡܝܐ 38. ܠܐܟܐ ܝܠܗ ܒܐܡܪܐ ܠܛܦܣܢܬܐ ܕܟܢܫܬܐ ܕܢܘܩܙ̈ܐ ܓܘ ܬܪܝ ܪܗܛܐ، ܡܨܬ ܟܬܒܬ ܟܡܝܘܬܐ ܡܢܝܢܝܬܐ. ܟܡܝܘܬܐ ܡܢܝܢܝܬܐ. ܟܡܝܘܬܐ ܡܢܝܢܝܬܐ ܡܘܕܝ ܝܠܗ ܝܠܘܦ̈ܢ ܚܒܝܒ̈ܐ؟ ܟܡܝܘܬܐ ܡܢܝܢܝܬܐ ܝܠܗ ܦܬܓܡܐ ܡܢܝܢܝܐ، ܚܒܫ ܡܢܝܢܐ ܘܪܡܙܐ ܠܥܡܠܝܬܐ ܚܘܫܒܢܝܬܐ ܒܠܚܘܕ. ܝܥܢܝ ܒܣ ܟܬܒܚ ܓܘܗ ܕܝܗ ܡܢܝܢܐ. طبعا ܪܗܛܐ ܩܕܡܝܐ ܘܪܗܛܐ ܬܪܝ، ܘܠܐ ܒܐܡܪܐ ܟܡܐ ܡܣܘܓܠ ܠܗ ܝܗܠܐ ܓܘ ܬܪܝ ܪܗܛܐ، ܒܥܒܕܚ ܠܗ ܝܬܝܪ. 27 ܝܬܝܪ 38، ܐܝܐ ܝܐܡܪܚ ܠܗ ܟܡܝܘܬܐ ܡܢܝܢܝܬܐ. ܟܡܝܘܬܐ ܡܢܝܢܝܬܐ. ܠܐ ܢܫܘܬܘܢ، ܚܒܫܐ ܥܠ ܡܢܝܢܐ ܘܥܠ ܥܡܠܝܬܐ. ܗܝܓܗ ܡܘ ܥܡܠܝܬܐ ܦܘܬ ܠܢ؟ ܐܢ ܕܝܠܗ ܝܬܝܪ، ܐܢ ܕܝܠܗ ܒܨܪ، ܝܢ ܥܘܦܦܐ، ܝܢ ܦܠܝܓܘܬܐ. ܟܡܝܘܬܐ ܡܢܝܢܝܬܐ ܝܠܗ ܦܬܓܡܐ ܡܢܝܢܝܐ، ܚܒܫ ܡܢܝܢܐ ܘܪܡܙܐ ܠܥܡܠܝܬܐ ܚܘܫܒܢܝܐ ܒܠܚܘܕ. ܝܥܢܝ ܐܦ ܪܡܙܐ ܕܫܘܐ ܠܐ ܡܬܚ، ܐܦ ܪܡܙܐ ܕܫܘܐ ܠܐ ܡܬܚ، ܐܝܐ ܝܐܡܪܝ ܠܗ ܟܡܝܘܬܐ ܡܢܝܢܝܬܐ. ܠܐܟܐ ܐܝܬܠܢ ܚܕܟܡܐ ܛܘܦܣ̈ܐ ܠܟܡܝܘܬܐ ܡܢܝܢܝܬܐ. ܐܝܬܠܢ ܐܫܬܝ ܝܬܝܪ 25، ܐܝܐ ܟܡܝܘܬܐ ܡܢܝܢܝܬܐ. ܐܝܬܠܢ 42 ܦܠܚ ܫܒܥܐ، ܐܦ ܐܝܐ ܟܡܝܘܬܐ ܡܢܝܢܝܬܐ. ܝܢ ܝܡܨܚ ܝܐܡܪܚ 16 ܒܨܪ ܬܠܬܐ. ܐܝܬܠܢ 51 ܒܝܬ 36، ܟܡܝܘܬܐ ܡܢܝܢܝܬܐ. ܝܢ 20 ܒܨܪ 12 ܒܝܬ 40، ܒܝܬ 31. ܐܝܬܠܢ ܐܢܐ ܝܢܐ ܟܡܝܘܬܐ ܡܢܝܢܝܬܐ. ܡܚܕܘܬܘܢ ܚܙܝܐ ܚܒܫܐ ܥܠ ܡܢܝܢܐ ܘܪܡܙܐ ܕܥܡܠܝܬܐ ܒܠܚܘܕ. ܝܥܢܝ ܫܘܐ ܠܐ ܝܠܗ ܡܬܘܒܐ ܠܗ ܡܢܗ. ܐܝܐ ܝܐܡܪܝ ܠܗ ܟܡܝܘܬܐ. ܐܝܐ ܝܐܡܪܝ ܠܗ ܟܡܝܘܬܐ. ܟܡܝܘܬܐ ܡܢܝܢܝܬܐ ܩܡ ܫܩܠܚ ܠܗ. ܐܝܬܠܢ ܡܫܚܠܦܢܐ. ܓܘ ܚܕܟܡܐ ܟܡܝܘܝܬ̈ܐ، ܓܘ ܚܕܟܡܐ ܟܡܝܘܝܬ̈ܐ ܡܦܠܘܚܐ ܝܠܗ ܡܫܚܠܦܢܐ. ܡܫܚܠܦܢܐ ܒܠܟܐ ܗܘܐ ܪܡܙܐ ܝܢ ܚܕܐ ܐܬܘܬܐ. ܡܚܕܝ ܠܗ، ܐܢ ܠܐ ܝܕܥܬ ܡܢܝܢܐ ܕܢܘܩܙ̈ܐ ܡܣܘܓܠ ܠܗ ܓܘ ܪܗܛܐ ܐܚܪܝܐ. ܝܥܢܝ ܒܣ ܝܕܥܢ ܗܘܠܗ ܡܣܘܓܠܐ ܓܘ ܪܗܛܐ ܩܕܡܝܐ 27. ܝܬܝܪ ܓܘ ܪܗܛܐ ܬܪܝ ܠܐ ܙܐ ܠܝ ܟܡܐ ܝܠܗ ܡܣܘܓܠܐ ܐܘܐ ܝܗܠܐ. ܓܘ ܫܒܛܐ ܬܪܝ ܠܐ ܙܐ ܠܝ ܟܡܐ ܝܠܗ ܡܣܘܓܠܐ. ܝܡܨܢ ܡܬܢ ܒܫܘܦܐ ܕܝܗ ܚܕ ܪܡܙܐ ܝܢ ܚܕ ܐܬܘܬܐ. ܐܘܐ ܝܡܪܝ ܠܗ ܡܫܚܠܦܢܐ. ܐܘܐ ܝܡܪܝ ܠܗ ܡܫܚܠܦܢܐ ܝܠܗ ܐܬܘܬܐ ܐܘ ܪܡܙܐ ܛܦܨܢ ܡܢܝܢܐ ܐܘ ܙܘܕܐ، ܕܚܒܫܐ ܡܫܚܠܦܢܐ ܦܝܫܐ ܡܫܘܡܗܬܐ ܐܗܐ ܟܡܝܘܬܐ، ܟܡܝܘܬܐ ܓܒܪܝܬܐ. ܝܥܢܝ ܕܝܗ ܐܝܬ ܗܘܐ ܠܢ 27 ܝܬܝܪ 38 ܟܡܝܘܬܐ ܡܢܝܢܝܬܐ. ܒܣ ܒܬܪ ܡܘܬܐ ܠܢ ܡܫܚܠܦܢܐ ܡܢܗ، ܡܐܟ ܕܦܝܫܠܗ 27 ܝܬܝܪ ܒܝܬ، ܐܝܐ ܦܝܫܐ ܟܡܝܘܬܐ ܓܒܪܝܬܐ. ܟܡܝܘܬܐ ܓܒܪܝܬܐ، ܝܡܪܝ ܠܗ ܟܡܝܘܬܐ ܓܒܪܝܬܐ، ܣܒܒ ܐܝܬ ܓܘܗ ܕܝܗ ܡܢܝܢܐ ܘܪܡܙܐ ܕܥܡܠܝܬܐ ܘܡܫܚܠܦܢܐ. ܡܢܝܢܐ ܘܪܡܙܐ ܕܥܡܠܝܬܐ ܘܡܫܚܠܦܢܐ ܦܝܫܐ ܟܡܝܘܬܐ ܓܒܪܝܬܐ. ܩܕ ܝܕܥܝܬܘܢ ܡܘ ܐܝܬ ܦܘܪܫܢܐ ܒܝܠ ܟܡܝܘܬܐ ܓܒܪܝܬܐ ܘܟܡܝܘܬܐ ܡܢܝܢܝܬܐ. ܟܡܝܘܬܐ ܡܢܝܢܝܬܐ ܚܒܫܐ ܠܡܢܝܢܐ ܘܪܡܙܐ ܕܥܡܠܝܬܐ ܒܠܚܘܕ. ܒܣ ܟܡܝܘܬܐ ܓܒܪܝܬܐ ܠܐ، ܚܒܫܐ ܠܡܢܝܢܐ ܘܡܫܚܠܦܢܐ. ܚܒܫܐ ܠܡܢܝܢܐ ܘܡܫܚܠܦܢܐ. ܡܚܕܝܐ ܝܗܒܢ ܠܘܟܘܢ ܚܕܟܡܐ ܛܘܦܣ̈ܐ ܥܠ ܟܡܝܘܬܐ ܓܒܪܝܬܐ. ܟܡܝܘܬܐ ܓܒܪܝܬܐ، ܚܡܫܐ ܝܬܝܪ ܢܘܢ، ܐܝܐ ܟܡܝܘܬܐ ܓܒܪܝܬܐ. ܫܒܥܐ ܒܝܬ ܒܝܬ، ܟܡܝܘܬܐ ܓܒܪܝܬܐ. ܐܝܬܠܢ ܟܦ ܒܨܪ ܬܠܬܐ، ܟܡܝܘܬܐ ܓܒܪܝܬܐ. ܨܕܐ ܦܠܚ ܬܪܝ، ܐܦ ܐܝܐ ܝܠܗ ܟܡܝܘܬܐ ܓܒܪܝܬܐ. ܐܝܬܠܢ ܚܕ ܫܟܠܐ ܐܚܪܢܐ، ܐܫܬܐ ܒܝܬ ܚܡܫܐ ܒܝܬ ܛܝܬ. ܐܢܝ ܟܠܝܗܝ ܝܢܐ ܟܡܝܘܝܬ̈ܐ ܓܒܪܝܐ. ܡܐܟ ܕܐܡܝܪܝ ܩܐܠܘܟܘܢ، ܟܡܝܘܬܐ ܓܒܪܝܬܐ ܚܒܫܐ ܠܡܢܝܢܐ ܘܪܡܙܐ ܕܥܡܠܝܬܐ ܘܡܫܚܠܦܢܐ. ܗܝܓܗ ܐܘܐ ܡܫܚܠܦܢܐ ܐܚܢܝ ܒܝܡܨܚ ܡܫܚܠܦܚ ܠܗ ܟܠ ܐܬܘܬܐ ܕܒܥܝܚ ܡܬܚ ܠܗ. ܠܐܟܐ، ܘܐܝܐ ملاحظة ܪܒܐ ܐܢܢܩܝܬܐ ܝܠܗ، ܐܝܐ ܡܥܝܪܢܘܬܐ، ܝܠܘܦܢ ܚܒܝܒ̈ܐ. ܐܝܬ ܪܒܐ ܐܘܪ̈ܚܬܐ ܠܡܚܙܝܬܐ ܕܥܡܠܝܬܐ ܕܥܘܦܦܐ ܓܘ ܟܡܝܘܝܬ̈ܐ ܓܒܪܝܐ. ܝܥܢܝ ܐܝܓܗ ܕܟܬܒܢ ܟܡܝܘܬܐ ܓܒܪܝܬܐ ܘܗܘܬ ܥܘܦܦܐ ܓܘ ܕܝܗ، ܗܘܬ ܒܝܬ، ܐܝܬ ܬܠܬܐ ܐܘܪ̈ܚܬܐ ܡܨܢ ܟܬܒܢ ܒܝܬ. ܬܠܬܐ ܐܘܪ̈ܚܬܐ. ܛܘܦܣܐ ܐܝܬܠܢ ܫܒܥܐ ܨܕܐ. ܫܒܥܐ ܨܕܐ، ܐܝܐ ܚܕܐ ܐܘܪܚܐ ܕܟܬܒܬܐ ܕܟܡܝܘܬܐ ܓܒܪܝܬܐ، ܝܢ ܟܬܒܬܐ ܕܥܘܦܦܐ. ܐܝܬܠܢ ܫܒܥܐ ܨܕܐ. ܡܚܕܘܬܘܢ ܚܙܝܐ، ܠܐܟܐ ܫܩܝܠܐ ܠܝ ܪܡܙܐ ܕܥܡܠܝܬܐ، ܫܩܝܠܐ ܠܝ ܒܝܬ، ܒܣ ܐܝܐ ܗܪ ܒܩܪܝܐ ܫܒܥܐ ܒܝܬ ܨܕܐ. ܒܣ ܝܠܗ ܚܕܐ ܐܘܪܚܐ ܐܚܪܬܐ ܕܟܬܒܬܐ، ܚܕܐ ܐܘܪܚܐ ܐܚܪܬܐ ܕܟܬܒܬܐ ܕܥܘܦܦܐ. ܗܪ ܝܠܗ ܡܚܕܝܐ ܫܒܥܐ ܒܝܬ ܨܕܐ، ܝܡܨܢ ܝܡܪܢ ܫܒܥܐ ܨܕܐ، ܠܙܡ ܠܐܟܐ ܝܠܘܦܐ ܝܕܥ ܐܝܬ ܥܘܦܦܐ ܠܐܟܐ، ܐܝܬ ܒܝܬ. ܝܢ ܐܘܪܚܐ ܐܚܪܬܐ ܝܠܗ ܫܒܥܐ ܨܕܐ. ܐܦ ܐܝܐ ܗܪ ܝܠܗ ܐܝܐ ܫܒܥܐ ܒܝܬ ܨܕܐ. ܗܪ ܝܠܗ ܐܝܐ ܫܒܥܐ ܒܝܬ ܨܕܐ ܕܪܝܬܐ ܓܘ ܩܫܬܐ، ܨܕܐ ܕܪܝܬܐ ܓܘ ܩܫܬܐ. ܐܢܝ ܬܠܝܬܝܗܝ ܝܢܐ ܚܕ. ܬܠܝܬܝܗܝ ܝܢܐ ܘܦܦܐ. ܫܒܥܐ ܒܝܬ ܨܕܐ، ܫܒܥܐ ܨܕܐ، ܫܒܥܐ ܩܫܬܐ ܨܕܐ، ܡܥܢܝܐ ܕܝܗ ܝܠܗ ܫܒܥܐ ܒܝܬ ܨܕܐ. ܠܐܟܐ ܐܡܪܐ ܝܠܗ ܛܠܢ ܡܨܝܢܬܐ ܝܠܗ ܬܪܓܡܬܐ ܕܨܚܚܐ ܠܟܡܝܘܝܬ̈ܐ ܡܢܝܢܝ̈ܐ ܐܘ ܓܒܪܝܐ. ܨܚܚܐ ܝܥܢܝ ܡܚܟܝܬܐ، ܐܝ ܡܚܟܝܬܐ ܕܡܚܟܚ ܠܗ ܐܚܢܝ، ܝܡܨܚ ܟܬܒܚ ܠܗ ܠܟܡܝܘܬܐ. ܐܝܬܠܢ ܐܠܦ ܒܨܪ 3 ܡܬܪ̈ܐ ܡܢ 5 ܡܬܪ̈ܐ. طبعا ܐܘܐ ܝܠܗ ܨܚܚܐ ܐܬܘܬܝܐ، ܝܥܢܝ ܝܠܗ ܡܚܟܝܬܐ ܐܡܪܢ ܠܗ، ܒܣ ܐܚܢܝ ܟܬܒܚ ܠܗ ܠܟܡܝܘܬܐ. ܕܐܟܝ ܟܬܒܚ ܠܗ؟ ܐܡܪܐ ܝܠܗ ܩܐܠܢ ܒܨܪ 3 ܡܢ 5، ܝܥܢܝ ܬܠܬܐ ܡܒܨܪܝ ܡܢ ܚܡܫܐ. ܐܚܢܝ ܒܥܝܚ ܟܬܒܚ ܠܗ ܒܨܘܪܬܐ ܕܟܡܝܘܬܐ، ܐܝܓܗ ܐܢ ܗܘܝܐ ܟܡܝܘܬܐ ܡܢܝܢܝܬܐ ܝܢ ܟܡܝܘܬܐ ܓܒܪܝܬܐ. ܟܬܒܚ ܠܗ ܟܡܝܘܬܐ ܡܢܝܢܝܬܐ ܣܒܒ ܬܪܝܢ ܡܢܝܢ̈ܐ ܝܠܗ ܡܘܚܙܐ ܠܗ ܩܐܠܢ ܚܡܫܐ ܒܨܪ ܬܠܬܐ. ܐܝܐ ܝܠܗ ܡܥܢܝܐ ܕܝܗ. ܐܝܐ ܚܕܐ ܐܘܪܚܐ ܐܚܪܬܐ ܕܟܬܒܬܐ ܕܟܡܝܘܬܐ ܝܠܗ ܨܚܚܐ. ܥܦܝܦܐ ܪܚܩܘܬܐ ܡܝܡ. ܕܒܝܬ. ܥܦܝܦܐ ܪܚܩܘܬܐ ܡܝܡ. ܝܥܢܝ ܡܘܕܝ ܥܦܝܦܐ؟ ܥܦܝܦܐ ܝܥܢܝ ܥܒܝܕܐ ܬܪܝ ܓܗ̈ܐ. ܝܥܢܝ ܬܪܝ ܓܗ̈ܐ، ܥܦܝܦܐ ܬܪܝ ܓܗ̈ܐ. ܦܝܫܐ ܬܪܝ ܒܝܬ ܡܝܡ. طبعا ܐܟܐ ܩܡ ܝܗܒܠܢ ܨܚܚܐ، ܐܢܐ ܒܟܬܒܢ ܟܡܝܘܬܐ، ܘܐܝܐ ܟܡܝܘܬܐ ܝܠܗ ܓܒܪܝܬܐ، ܝܢ ܬܪܝ ܡܝܡ، ܝܢ ܬܪܝ ܒܝܬ ܡܝܡ. ܐܢܝ ܬܠܬܢܝ ܐܘܪ̈ܚܬܐ ܕܥܘܦܦܐ ܩܡ ܟܬܒܢ. ܬܠܬܢܝ ܐܘܪ̈ܚܬܐ ܕܥܘܦܦܐ. ܠܐܟܐ ܟܡܝܘܬܐ ܡܢܝܢܬܐ ܫܩܝܠܐ ܠܢ ܡܫܚܠܦܢܐ. ܩܡ ܫܩܠܚ ܠܗ ܟܡܝܘܬܐ ܓܒܪܝܬܐ. ܩܡ ܫܩܠܚ ܠܗ ܦܝܫܐ ܠܢ ܫܘܝܘܬܐ ܕܟܡܝܘܬܐ. ܐܝܡܢ ܛܠܒ ܡܢܢ ܫܘܝܘܬܐ ܕܟܡܝܘܬܐ. ܡܚܕ ܗܘܐ ܐܝܐ 27 ܝܬܪ 38، 27 ܝܬܪ 38، ܐܝܡܢ ܛܠܒ ܫܘܝܘܬܐ ܕܝܗ، ܡܦܠܛܚ ܠܗ ܫܘܝܘܬܐ ܕܝܗ. ܡܨܝܬܘܢ ܐܙܠܝܬܘܢ ܛܘܦܣܐ ܬܪܝ، ܚܙܝܬܘܢ ܓܘ ܦܬܐ ܕ8، ܛܘܦܣܐ ܬܪܝ، ܚܙܝܬܘܢ ܓܘ ܦܬܐ ܕ8. ܕܡܫܟܚܬ ܫܘܝܘܬܐ ܕܟܡܝܘܬܐ ܓܒܪܝܬܐ، ܡܫܚܠܦ ܡܫܚܠܦܢܐ ܡܢܝܢܝܐ، ܟܢ ܐܫܟܚ ܫܘܝܘܬܐ ܡܢܝܢܝܬܐ ܠܟܡܝܘܬܐ. ܛܘܦܣܐ ܬܪܝ. ܚܫܒܢ ܫܘܝܘܬܐ ܕܟܡܝܘܬܐ. ܐܝܬܠܢ ܐܠܦ، ܠܡܕ ܝܬܪ 150. ܟܕ ܠܡܕ ܫܘܐ 18. ܡܚܕܘܬܘܢ ܚܙܝܐ ܝܠܘܦܢ ܚܒܝܒ̈ܐ، ܓܘ ܕܐܢܝ ܛܘܦܣ̈ܐ ܕܝܢ ܟܬܒܐ ܠܗܝ، ܟܡܝܘܬܐ ܠܐ ܟܬܒܚ ܪܡܙܐ ܕܫܘܐ ܡܢ ܕܝܗ. ܓܘ ܟܡܝܘܬܐ ܠܐ ܟܬܒܢ ܪܡܙܐ ܕܫܘܐ. ܝܥܢܝ ܠܐܟܐ ܠܐ ܟܬܒܢ ܢܫܒ̈ܐ. ܓܘ ܟܡܝܘܬܐ. ܘܕܠܐ ܢܫܘܬܘܢ، ܠܡܕ ܝܬܝܪ 150 ܝܠܗ ܟܡܝܘܬܐ ܓܒܪܝܬܐ. ܩܡܘܕܝ ܝܠܗ ܟܡܝܘܬܐ ܓܒܪܝܬܐ؟ ܫܘܪܝܐ ܕܕܪܫܐ ܐܡܝܪܝ ܩܐܠܘܟܘܢ، ܟܡܝܘܬܐ ܓܒܪܝܬܐ ܚܒܫܐ ܠܡܢܝܢܐ ܘܪܡܙܐ ܕܥܡܠܝܬܐ ܡܢܗ ܕܝܗ ܐܝܬ ܡܫܚܠܦܢܐ، ܐܝܬ ܚܕ ܡܢܝܢܐ ܝܠܗ ܬܠܝܩܐ، ܝܠܗ ܠܡܕ، ܠܐ ܝܕܥܢ ܟܡܐ ܝܠܗ. ܒܣ ܐܢܐ ܐܢ ܠܐ ܗܘܐ ܗܝܠܝ ܩܕܝܠܐ، ܝܐܡܪܚ ܠܗ ܩܕܝܠܐ، ܐܢ ܠܐ ܗܘܐ ܗܝܠܝ ܠܡܕ ܟܡܐ ܝܠܗ، ܠܐ ܡܨܢ ܫܪܢ ܐܗܐ ܟܡܝܘܬܐ. ܠܐܟܐ ܠܡܕ ܗܘܠܗ ܗܝܠܝ 18، ܫܘܦܐ ܕܠܡܕ ܟܬܒܢ 18، ܝܬܝܪ 150، ܘ150 ܝܬܝܪ 18 ܦܝܫܐ 168. ܗܘܝܬܘܢ ܚܙܝܐ ܐܘܪܚܐ ܕܫܪܝܬܐ ܕܐܟܝ ܝܠܗ، ܠܐ ܝܘܢ ܟܬܒܐ ܠܐܟܐ ܕܝܗ ܦܘܢܝܐ، ܟܬܒܢ ܗܪ ܐܠܬܚ ܡܢܗ ܕܝܗ، ܚܕ ܦܣܘܥܬܐ ܐܠܬܚ ܡܢ ܕܗܝ ܐܚܪܬܐ. ܚܕ خطوة ܐܠܬܚ ܡܢ ܕܗܝ ܐܚܪܬܐ. ܐܝܐ ܐܘܪܚܐ ܕܫܪܝܬܐ ܕܟܡܝܘܬܐ. ܐܢ ܗܘܝܐ ܟܡܝܘܬܐ ܡܢܝܢܝܬܐ ܝܢ ܗܘܝܐ ܟܡܝܘܬܐ ܓܒܪܝܬܐ. ܝܐܙܚ ܚܕ ܛܘܦܣܐ ܐܚܪܢܐ ܕܒܝܬ، ܐܝܬܠܢ 12 ܢܘܢ. ܦܠܚ 10 ܒܝܬ ܬܠܬܐ. ܠܐ ܢܫܘܬܘܢ ܠܐܙܡ ܝܐܡܪܢ ܢܘܢ ܟܡܐ ܝܠܗ، ܗܪ ܓܘ ܫܘܐܠܐ ܠܐܙܡ ܝܐܡܪܢ ܢܘܢ ܟܡܐ ܝܠܗ. ܢܘܢ ܫܘܐ 10. ܡܢܕܝ ܩܕܡܝܐ ܠܐܙܡ ܝܕܥܚ ܐܝܐ ܟܡܝܘܬܐ ܝܠܗ ܟܡܝܘܬܐ ܓܒܪܝܬܐ. ܝܠܗ ܟܡܝܘܬܐ ܓܒܪܝܬܐ. ܡܐܝܟܐ ܒܝܕܥܚ؟ ܐܝܬ ܡܫܚܠܦܢܐ ܡܢܗ ܕܝܗ. ܐܝܬ ܡܫܚܠܦܢܐ ܡܢܗ ܕܝܗ ܘܝܠܗ ܢܘܢ. ܚܕܐ ܓܗܐ ܐܚܪܬܐ ܡܐܟܕܢ ܠܐܝܐ ܡܥܝܪܢܘܬܐ ܝܠܘܦܢ ܚܒܝܒ̈ܐ، 12 ܢܘܢ ܡܘ ܝܠܗ ܡܥܢܝܐ ܕܝܗ؟ 12 ܢܘܢ ܡܘ ܝܠܗ ܡܥܢܝܐ ܕܝܗ؟ ܓܘ ܫܘܪܝܐ ܕܕܪܫܐ ܐܡܝܪܝ ܩܐܠܘܟܘܢ، 12 ܢܘܢ ܝܠܗ ܚܕܐ ܐܘܪܚܐ ܕܥܘܦܦܐ، ܐܘܪܚܐ ܕܟܬܒܬܐ ܕܥܘܦܦܐ. ܝܥܢܝ ܠܐܟܐ ܦܝܫܐ ܠܢ 12 ܒܝܬ ܢܘܢ ܝܠܗ 10، ܦܠܚ 10 ܒܝܬ ܬܠܬܐ. ܦܝܫܠܗ ܛܠܢ 12 ܒܝܬ 10، ܦܠܚ 10 ܒܝܬ ܬܠܬܐ. طبعا ܠܐܟܐ ܐܝܬܠܢ ܝܠܘܦܢ ܚܒܝܒ̈ܐ ܥܘܦܦܐ، ܦܠܝܓܘܬܐ، ܥܘܦܦܐ. ܝܥܢܝ ܬܪܝ ܥܡܠܝܬ̈ܐ ܓܘ ܚܕ ܟܡܝܘܬܐ، ܬܪܝ ܥܡܠܝܬ̈ܐ ܓܘ ܚܕ ܫܘܐܠܐ. ܪܒܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܐܝܢܝ ܒܥܒܕܚ ܩܕܡܝܐ، ܐܝܢܝ ܥܡܠܝܬܐ ܒܥܒܕܚ ܩܕܡܝܐ. ܐܝܬܠܢ ܥܘܦܦܐ، ܐܝܬܠܢ ܦܠܝܓܘܬܐ، ܘܐܦ ܠܐܟܐ ܝܠܗ ܥܘܦܦܐ. ܡܕܡ ܕܝܠܗ ܥܘܦܦܐ ܘܦܠܝܓܘܬܐ، ܚܙܚ ܐܝܢܝ ܥܡܠܝܬܐ ܝܠܗ ܐܬܝܐ ܡܢ ܐܝܕܐ ܕܝܡܝܢܐ. ܡܢ ܐܝܕܐ ܕܝܡܝܢܐ ܐܝ ܩܕܡܝܬܐ، ܐܝܐ ܒܥܒܕܚ. ܡܢ ܐܝܕܐ ܕܝܡܝܢܐ ܐܝ ܩܕܡܝܬܐ، ܠܐܟܐ ܐܬܝܐ ܝܠܗ ܥܘܦܦܐ، 12 ܒܝܬ 10، 120، ܦܠܚ 10 ܒܝܬ ܬܠܬܐ. طبعا ܠܐܟܐ ܐܬܝܐ ܝܠܗ ܥܘܦܦܐ ܘܦܠܝܓܘܬܐ. ܚܙܚ ܐܝܢܝ ܝܠܗ ܐܬܝܐ ܩܕܡܝܐ، ܐܝܢܝ ܝܠܗ ܐܬܝܐ ܩܕܡܝܐ ܠܐܝܕܐ ܕܝܡܝܢܐ. ܐܬܝܐ ܝܠܗ ܩܕܡܝܐ ܠܐܝܕܐ ܕܝܡܝܢܐ ܦܠܚ، ܒܥܒܕܚ ܦܠܚ، 120 ܦܠܚ 10، 12 ܒܝܬ ܬܠܬܐ، ܘ12 ܒܝܬ ܬܠܬܐ ܦܠܛܐ ܠܢ، 10 ܒܝܬ ܬܠܬܐ 30، ܘܬܪܝ ܒܝܬ ܬܠܬܐ ܐܫܬܐ، ܦܝܫܐ 36. ܚܙܘ ܐܘܪܚܐ ܕܫܪܝܬܐ ܕܟܡܝܘܬܐ، ܝܠܘܦܢ ܚܒܝܒ̈ܐ، ܐܘܪܚܐ ܕܫܪܝܬܐ ܕܟܡܝܘܬܐ. ܫܪܝܐ ܝܢܐ ܡܢܝܢܐ ܚܕ ܦܣܥܬܐ ܚܘܬ ܕܗܝ ܐܚܪܬܐ، ܝܥܢܝ ܠܐ ܝܘܢ ܟܬܒܐ ܠܐܟܐ ܕܝܗ. ܡܐܟ ܕܐܡܝܪܝ ܩܐܠܘܟܘܢ ܠܐ ܡܬܚ ܪܡܙܐ ܕܫܘܐ، ܠܐ ܡܬܚ ܪܡܙܐ ܕܫܘܐ ܓܘ ܟܡܝܘܬܐ. ܓܘ ܟܡܝܘܬܐ ܠܐ ܡܬܚ ܪܡܙܐ ܕܫܘܐ. ܘܐܢܝ ܦܣܥܝܬ̈ܐ ܕܥܒܝܕܝ ܠܢ ܕܪܣܐ ܕܐܬܝ ܒܫܩܠܚ ܠܗܝ، ܘܐܦ ܓܘ ܣܕܪܐ ܚܡܝܫܝܐ ܫܩܝܠܚ ܠܗ ܣܕܪܬܐ ܕܥܡܠܝܬ̈ܐ. ܕܝܠܗ ܐܬܝܐ ܠܒܠܘܟܘܢ ܣܕܪܬܐ ܕܥܡܠܝܬ̈ܐ، ܝܥܢܝ ܐܝܢܝ ܥܡܠܝܬܐ ܝܬܝܐ ܩܡ ܕܗܝ ܐܚܪܬܐ. ܘܐܝܬܠܢ ܚܕ ܡܠܘܐܐ ܐܚܪܢܐ ܗܪ ܓܘ ܣܕܪܐ ܫܬܝܬܝܐ، ܒܝܬܚ ܐܠܝܗܝ ܐܦ ܐܢܝ. ܕܝܐ ܝܠܘܦܢ ܚܒܝܒ̈ܐ، ܐܢ ܡܨܘܬܘܢ ܦܬܚܘܬܘܢ ܟܬܒܐ، ܦܬܐ ܕ9، ܩܕ ܡܫܪܚ ܫܪܝܬܐ ܕܕܘܪܫܐ ܡܚܕܕܐ، ܘܐܦ ܐܚܢܘܬܘܢ ܗܪ ܗܘܝܬܘܢ ܡܢܗ ܡܢܝ، ܗܪ ܗܘܝܬܘܢ ܡܢܗ ܡܢܝ ܓܘ ܫܪܝܬܐ ܕܫܘܐܠܐ، ܦܬܐ ܕ9. ܕܘܪܫܐ ܡܨܘܒܐ. ܫܘܐܠܐ ܝܠܗ ܒܐܡܪܐ، ܟܬܘܒ ܟܡܝܘܬܐ ܓܒܪܝܬܐ ܐܘ ܡܢܝܢܝܬܐ. ܠܛܦܣܢܬ ܠܛܦܣܢܬܐ ܕܨܚܚܐ. ܐܬܠܬܐ. ܡܢܗ ܡܢܝ ܐܦ ܐܚܢܘܬܘܢ ܝܠܘܦܢ ܚܒܝܒ̈ܐ. ܒܨܪ 46 ܡܢ 125. ܐܚܢܝ ܩܡ ܩܪܚ ܠܗ، ܩܡ ܫܪܚ ܒܫܪܝܬܐ ܕܫܘܐܠܐ، ܩܪܚ ܠܗ ܫܘܐܠܢ ܪܒܐ ܨܦܝܝ ܩܕ ܡܦܪܡܚ ܡܘܕܝ ܝܠܗ ܛܠܒܐ ܡܢܢ ܫܘܐܠܐ. ܫܘܐܠܐ ܛܠܒܐ ܝܠܗ، ܟܬܘܒ ܟܡܝܘܬܐ ܓܒܪܝܬܐ ܐܘ ܡܢܝܢܝܬܐ ܠܛܦܣܢܬ ܨܚܚܐ. ܨܚܚܐ ܝܠܗ ܗܘܐ ܒܨܪ 46 ܡܢ 125. ܝܥܢܝ ܐܡܪ ܠܢ ܡܒܨܪ 46 ܡܢ 125. ܡܒܨܪ 46 ܡܢ 125. ܝܥܢܝ ܦܝܫܐ ܠܝ 125 ܒܨܪ 46. 125 ܒܨܪ 46. ܐܝܬܠܢ ܚܕ ܐܚܪܢܐ ܕܐܪܒܥܐ. ܪܒ ܡܢ ܣܡܟܬ ܒ107. ܪܒ ܡܢ ܣܡܟܬ ܒ107. ܝܥܢܝ ܒܘܫ ܪܒܐ ܡܢ ܣܡܟܬ ܒ107. ܐܝܓܗ ܕܐܡܪܢ ܒܘܫ ܪܒܐ، لازم ܝܕܥܬ ܠܐܟܐ ܝܠܗ ܝܬܝܪ، ܝܠܗ ܡܙܝܕܬܐ. ܪܒ ܡܢ ܣܡܟܬ. ܝܥܢܝ ܐܝܬܠܢ ܣܡܟܬ ܘܒܘܫ ܪܒܐ ܡܢܗ ܕܝܗ ܒ107. ܣܡܟܬ ܝܬܝܪ 107. ܝܙܚ ܠܕܐܫܬܐ، ܝܠܘܦܢ ܚܒܝܒ̈ܐ، ܫܝܦܢ ܐܝܐ. ܠ6 ܒܐܡܪܐ ܝܠܗ ܐܫܟܚ ܫܘܝܘܬܐ ܟܠ ܟܡܝܘܬܐ. ܐܫܟܚ ܫܘܝܘܬܐ ܟܠ ܟܡܝܘܬܐ. ܐܝܬܠܢ ܕ7، ܐܡܐ ܒܨܪ ܕܠܬ. ܕܠܬ ܫܘܐ 54. ܡܢܕܝ ܩܕܡܝܐ، ܩܫܪܝܬܐ ܕܐܗܐ ܟܡܝܘܬܐ، ܡܫܚܠܦܢܐ ܠܙܡ ܫܚܠܦܢ ܠܗ. ܡܫܚܠܦܢܐ ܠܙܡ ܫܚܠܦܢ ܠܗ. ܫܘܦܐ ܕܕܠܬ ܝܠܗ 54. 454. ܘ454 ܦܝܫܐ 46. 46. ܝܙܚ ܠܚܕ ܐܚܪܢܐ، 8. ܡܝܡ ܡܦܠܚ 8. ܟܡܐ ܝܠܗ ܗܝܠܗ ܠܢ ܠܐܟܐ ܡܝܡ؟ ܡܝܡ ܫܘܐ 720. ܝܥܢܝ ܠܐܟܐ ܫܘܦܐ ܕܡܝܡ ܠܙܡ ܡܬܢ 720، 720، ܦܠܚ ܠܗ ܠ8. ܢܝܬܢ ܝܡܪܢ 72 ܦܠܚ 8 ܝܠܗ 9 ܘܨܝܦܪ ܨܠܐ ܦܝܫܐ 90. ܘܐܢ ܡܨܝܬܘܢ ܟܬܒܝܬܘܢ ܝܠܘܦܢ ܚܒܝܒ̈ܐ، ܐܦܢ ܕܘܪܫܐ ܟܣܠܘܟ ܓܘ دفتر ܕܝܘܟ، ܗܠ ܝܙܚ ܠܚܕ ܛܘܦܣܐ ܐܚܪܢܐ، ܐܝܬܠܢ ܕ16. ܕ16. ܟܦ ܒܨܪ 65. ܟܦ ܟܡܐ ܝܠܗ؟ 95. ܕܠܐ ܢܫܘܬܘܢ ܡܐܟ ܐܡܝܪܝ ܝܠܘܦܢ ܚܒܝܒ̈ܐ، ܐܝܐ ܟܡܝܘܬܐ ܝܠܗ ܟܡܝܘܬܐ ܓܒܪܝܬܐ، ܝܠܗ ܟܡܝܘܬܐ ܓܒܪܝܬܐ ܣܒܒ ܚܫܒܐ ܝܠܗ، ܚܒܫܐ ܝܠܗ ܡܫܚܠܦܢܐ، ܚܒܫܐ ܝܠܗ ܡܫܚܠܦܢܐ. ܫܘܦܐ ܕܡܫܚܠܦܢܐ، ܟܦ ܗܘܠܗ ܗܝܠܗ ܠܝ 95، 95 ܒܨܪ 65. ܠܐܟܐ ܒܐܡܪܢ 5 ܒܨܪ 5 0، ܘ9 ܒܨܪ 6 3. ܠܐܟܐ ܦܝܫܐ ܠܢ 30، ܦܝܫܐ ܠܢ 30. ܝܙܚ ܠܚܕ ܛܘܦܣܐ ܐܚܪܢܐ، ܝܙܚ ܠܚܕ ܛܘܦܣܐ ܐܚܪܢܐ، ܐܝܬܠܢ ܕ17. ܕ17، ܝܠܘܦܢ ܚܒܝܒ̈ܐ، ܗܠ ܐܟܐ ܦܪܩܐ ܝܠܗ ܥܕܢܐ ܕܐܗܐ ܕܪܫܐ، ܘܗܠ ܬܦܩܚ ܒܝܘܟܘܢ ܓܘ ܚܕ ܕܪܫܐ ܐܚܪܢܐ، ܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ.